መርሐባ ብኩም ሓይሳም ወሓይሳት መተቅብለትና ምን ተለቪዝዮን ኤርትርያ። ሰላመቼ ዲብ እቀድም እግል እለ ሰዓት ለዱልያሙ ለህሌነ አክባር ቀበት ዐድ ወካርጅ እግል እቀድምኩም ቱ። ከእት ሰልፍ ለዐባይ አርእስ ለአክባር። ዲብ አቅሊም ጋሽ በርከ ሕፍዘት ማይ ወቱርበት እግል ልደቀብ መትፋቀዲ ትቀደመ። መሕበር ሙደርሲን ህድግ ወደ። ዲብ ከረን መድረሰት ጸማይም ወሱክ አፍሱል ገብእ ተሀላ። ዲብ ቡርኪና ፋሶ ምስዳር እት ግድለ ድድ እርሃብ እግል ልደቀብ መትፋቀዲ ትቀደመ። ቻይና ዕልብ አረይ ቫይረስ ኮሮና ወስክ ሀላ። ህድግ ሜርሐት ዒራቅ ወአሜሪካ ዲብ ዳቮስ ልትሰርገል። እትለ ሰነት እለ፣ ዲብ ክሉ ሙዲርያት እቅሊም ጋሽ በርከ እብ መሻረከት ወዝያደት መትነዛም ትሩድ ወብዕድ ጀሃት ሕኩመት፣ ዲብ ሕፍዘት ማይ ወትርበት ሸትል በርከት እተይ ሐርስ ለረከዘ በራምጅ ዐማር እግል ልትሰርገል ክምሰልቱ ትሸርሐ። ሓክም እቅሊም ጋሽ በርከ ሰይድ አብርሀ ጋርዘ ዲብ ዮም 21 ወ22 የናይር እት ባረንቶ ዲባ ለገብአ እጅትማዕ እት ሀበዩ ሸርሕ፣ ፋይሕ ወውጡይ መቅደረት ዐማር ዲብ መዓል እግል ልውዓል፣ ለለደምዕ በራምጃት ሕፍዘት ማይ ወትርበት እግል ልትሰርገል፣ ለሰርተ ዕጨይ እግል ልትበደል፣ ወራታት ገማል ዓም እግል ልትሰርገል፣ ወዲብ በርከት እተይ ዶር ለቀድም ጀሪፋት እግል ልትጠወር እግል ልትከደም ክምሰልቱ አብርሀ። እት መጃል ተዕሊም ህዬኒ ዲብ አደቀቦት መሻረከት ወአከዶት በቃዐት ዐመልያት ደሪስ ወአድረሶት ለረከዘ በርናምጅ እግል ልደቀብ፣ እዳረት እቅሊም መትሐሳር እንዴ ሀበት እግል ትሽቀ ክምሰልቱ አከደ። ዲብ እጅትማዕ እት መጃል ዓፍየት፣ ማይ ሲቶ፣ እዳረት ከደማት፣ መዋሰላት ወአቅለሎት መጋድዐት እተ ክምሰልሁመ ናይ ዓዳት ወርያደት በራምጃት እብ ፋይሕ ተሀደገ እቱ። ሓክም እቅሊም ጋሽ በርከ ዲብ ደንጎባ ምስል በራምጃት ወመዳፍዐት ዐማር እበ ለገይስ ለሰርገለ ወራታት ኬወ እግል ልደቀብ፣ ክሉ ጀሃት ሙጅተማዕ መትነዛሙ እንዴ አደቀበ መሻረከቱ እግል ለዓቤ አጊድ እግል ልትከደም ክምሰልቱ አከደ። መመቅረሓይ መዳፍዐት ወዐማር መንጠቀት ሙዳቅ ጸሓይ ጀነራል ተክለ ክፍላይ እብ ጀህቱ፣ በራምጃት ዐማር ለመንጠቀት እንዴ ትከምከመ ፍገሪቱ እግል ትትአከድ፣ ተንዚም አግቡይ ሽቁል እግል ልደቀብ እንዴ አትፋቀደ፣ ዲብ ጀምዕ ደራይብ ንዋይ ወሐርስ ብሩር ለሀላ መትደንጋር እግል ልስኔ፣ ዶር ወመሻረከት እዳሪይን እግል ትዕበ ትላከ። እት ደንጎባ፣ ዲብ ሓለት እዳረት ክራይ አብያት ወተስጂል አብያት ቃኑኒ ለረከዘ ተውዲሕ እበ ለከስሶም ጀሃት ተሀየበ። ሙሽተረከት እት ደንጎባ፣ እትለ ሰነት እለ እግል ልትሰርገል ኢቱን ለሀላ በራምጃት እብ ፊሐ እብ ለሔሰት ገበይ እግል ልትሰርገል ለልትረአ መጋድዐት አላት ሐል እግል ልግበእ እግሉ ትላከው። መሕበር ሙደርሲን ኤርትርያ ፈርዕ እቅሊም ቅብለት በሐር ቀያሕ እት ዮም 19 የናይር፣ ምስል ሙደርሲን ሙዴርያት ፎሮ እብ ሰበት አሽቃላት መሕበር ወናይ ለመጽእ በራምጃት ሽቁል ሀድጋ። መስኡል ናይለ ፈርዕ አሰይድ ዑስማን ሳልሕ ዲበ ሀበዩ ተውዴሕ፣ ታሪክ ናይለ መሕበር ለሰጀለዩ ዐውቴታት ወለሓለፈዩ መታክል ሐቆ ለአብርሀ፣ እት ፍንጌለ አንፋር ውሕደት ፈሀም ወሕሽመት እንዴ ዐባ፣ እግል ዐቦት ወተጠውር አንፋር ምህነት እት አውረሶት ዶር ዐቢ ወደ ክምሰል ሀላ ሸርሐ። ዲበ ህድግ ለመሕበር እት ወክድ ሕማም ወሞት አንፋር ለመሕበር ለወድያ ሰዳይት እቅትሳድመ ተሀደገ ቱ። ሙሽተርከት ዶር ወከደማት ናይለ መሕበር ሐቆ ለሐመደው ክሎም አንፋር እግል አደቀቦቱ እግል ልክደሞ እንዴ አትፋነው፣ መቅደረት ሙደርሲን ለለአደቅብ ተእሂል እግል ልትነዘም፣ እት ወክድ ህዳይ እብ መጆብ ሰሉፍ ለልትሀየብ ግሩሽ እብ ሰዳይት እግል ልግባእ፣ እት ወክድ ውላደት ለፈግር ማይ ሕክምና ህዬኒ እበ መሕበር እግል ልግባእ ለልብል አራእ ቀደመው። መሕበር ሙደርሲን ኤርትርያ እብ ደረጀት እቅሊም ቅብለት በሐር ቀያሕ ሐድ 2000 አንፋር ከምክም። እት መዲነት ከረን ለህሌት መድረሰት ጸማይም ምን ኩሉ እንክራት ኤርትርያ ለመጽኦ ደረሰ እንዴ ትከበተት ለተአደርስ ወለተአሰክን እብ ዝያድ 5 ሚልዮን ነቅፈ መስከብ ወሱቅ አፍሱል አድረሶት ልትበነ ዲብ ሀላ። እሊ ሕኩመት እበ ለነስአተ መስዳር ልትበነ ለሀላ አፍሱል ኦሮት ናይ አድረሶት ፈስል ወኦሮት ህዬኒ እግል መስከብ ለገብኦ ብሎክ ለከምክም ክምሰልቱ ለሐበረ ወኪል መዳርስ ጸማይም ወንጌላይት ቤት ክስታን ኤርትርያ መምህር መድሕን ዮሃንስ፣ እት ረአስለ እት ደሪስ ወአድረሶት ለቡ ዶር ለበዝሐ ዕልብ ደረሰ እት መትከባት ክምሰል ሰደ ሸርሐ። ሀደፍ ወርእየት ናይለ መድረሰት ጸማይም በክት ድራሰት ወምህነት እንዴ ረክቦ፣ መፍርየት መዋጥኒን እግል ልግብኦ ክምሰልቱ ለሸርሐ መምህር መድሕን፣ እሊ ጋብእ ለሀላ ወሱክ አፍሱል ሐተ ምስዳር ገጽ ቀደም ክምሰልቱ አትአመረ። እሊ ገብእ ለሀላ አሽቃላት ብናእ ወሱክ አፍሱል እትሊ ወክድ እሊ 55 ምእታይት ናይለ ሽቁል ታምም ክምሰል ሀለ ለሸርሐ፣ ለሽቁል ለታብዕ ለሀላ መሀንድስ ወልደ ሩፋኤል ወልዴት ሐቆ አርበዕ ወርሕ ክምሰል ተምም ሐበረ። ሰነት 1955 ለትበኔት እት ምፍጋር ጸሓይ አፍሪቅያ አወላይት ላታ መድረሰት ቦርዲን ጸማይም ከረን፣ እትሊ ወቅት እሊ ምን ኩሉ ወጠን ለመጽኦ 45 አንሳት ለብቶም፣ ለብዲቦም 92 ደረሰ ምን አወላይ አስክ ሓምሳይ ፈስል ተአደርስ ህሌት። ኤርትርዪን ስካን ሽቱትጋርት ወፍራንክፈርት ጀርመን፣ ስቶክሆልም ሽዌደን፣ ጁባ ጅምሁርየት ግብለት ሱዳን፣ ቤልቤን ስዌስራ ወቦሎኛ ኢጣልያ ኦሮት ካብ ጀሀቶም ለትፈናተ ወራታት ዲፕሎማስየት ገቢል ሰርገለው። እብ አሳስ ለበጽሐተነ ሐብሬ፣ ኤርትርዪን ስካን ሽቱትጋርት ወፍራንክፈርት ጀርመን፣ እት ዮም 18 ወ19 የናይር፣ ክሰት ረአስማል፣ እቅትሳድ፣ አርዛቃት ወአብካት ዲብ ኤርትርያ እበ ለትብል ስቅራት ፋይሕ ሰሚናር ሸዐብ ወደው። እት ሰፋረት ኤርትርያ መስኡል ሽኡን ሸዐብ ወጃልየት አሰይድ ካሕሳይ ተወልደ፣ እተ ለአስመዐ ከሊመት፣ ሕኩመት ኤርትርያ ጻብጠት ለህሌት ስትራተጅየት ሪም ለአንጸረት ሩእየት እግል ዐማር ለትሰበለ አርዛቅ አዳም ወአላት ነዘሞት መቅደረት ለበ ክምሰልታ ወጠንያይ ሩእየት ሀዬኒ ውሕደት፣ ሙሳዋት ወሰዋልፍ ለአሳሱ ሕሽመት ኤርትርያ ብንየት ክምሰልቱ ሸርሐ። ሰይድ ካሕሳይ እንዳ አትላ፣ እግል ዐቦት እቅትሳድ ዐድና፣ ጠወሮት መንበረት ሸዐብ ወአትመሞት አግዳ ጠለብ ለሀደፉ አብካት ክሰት ረአስማል ሙዋጥኒን እግል ልትነፈዖ እቡ ትላካ። እምበል እሊ፣ እተ መናሰበት፣ እት ሰፋረት ኤርትርያ ጌምያይ እቅትሳድ አሰይድ ዮሃንስ እያሱ እት ክሰት ረአስማል ብሕታ ለሰደ መሓደራት ሀባ። እሊ ክምነ ዲብ እንቱ፣ ቅስም መሕበር ወጠን አዋልድ አንሳት ኤርትርያ መዲነት ስቶክሆልም ስዌደን፣ እት ናይ ሰነት 2019 ወራታት ሐቆለ አድጋ በራምጃት ሸቁል ናይ ሰነት 2020 ኤተና። ረኢሰት ለቅስም አሰይዳ ሽዋ ፍሳዬ እተ ለአስመዐት ከሊመት፣ ኤርትርያ አዋልድ አንሳት እግል አትጋብሆት ለሳደፈተን መታክል ለአርአያሁ መትሰባል፣ እት ወጠንያይ በራምጃት ዐማር ወአጥፍሖት መናበረት አዋልድ አንሳት እግል ልድገማሁ አትፋቀደት። እተ መናሰበት መሻክል ዓፍየት ዐቅል ወአግቡይ ሳርዮቱ ለከስስ እት ድራሰት ለተንከበ መሓደራት ትነዘመ። ሕድ እበ ለሸብህ መሕበር ወጠን አዋልድ አንሳት ኤርትርያ ፈርዕ ስዊዘርላንድ እት ዮም 18 የናይር እት መዲነት ቢልቤን እተ ወደዩ እጅትማዕ፣ እት በራምጃት ሰነት 2020 መርሐለት ሐድረት ተሀደገ። እተ እጅትማዕ ናይ እቅትሳድ ወተንዚም ወተቃሪር እዳረት እንደ ትቀደመ እብ ሙሽተረከት ህድግ ገብአ ዲቡ። እተ እጅትማዕ ለሐድራ መስኡል ሽኡን ተንፊዚ ሰፋረት ወሳብት ወኪል ኤርትርያ እተ ጄኔቫ ሰይድ አደም ዑስማን፣ አግቡይ ሸቁል ዕላቀት ቅዋት እጅትማዕየት ሰፋረት፣ ዲብ በራምጃት ዐማር እግል ለሀለ እግለን ለወጅብ መትሰባል ወሕርየት እት ተንዚም ለሸምል ሸርሕ ሐቆለ ቀደመ፣ ናይ ሰነት 2010 በራምጅ ሸቁል ሸርሐ። እብ ጀህት ብዕደት መትነዛም ሸባባት ጀብሀት ሸዕብየት እተ ጁባ፣ ጅምሁርየት ግብለት ሱዳን፣ እት ዮም 19 የናይር ሕፍዘት ዓዳት ወአውረሶት ሰዋልፍ እበ ልብል ስቅራት ናይ ህድግ ሕበር ወዳ። እተ ህድግ ዓዳት አግደ አሳስ አትአምሮት ሙጅተማዕ ትገብእ፣ ናይ መትባዳል ወመትሓበሪ ጠቢዐት ምንመ ተሀሌ እግሉ፣ እግል ሕፍዘቱ ወእተ ለመጽእ አጅያል ለሓለፎቱ ላኪን፣ እት ተጠውር ወሕሽመት ድወል ወሙጅተማዕ አሀምየት ዐባይ ክምሰል ቡ ሐበራ። እምበል እሊ፣ ራብዓይ እጅትማዕ ለጅነት እዕላም ጃልየት ኤርትርይን ስካን ኢጣልያ፣ እት ዮም 19 የናይር እት መዲነት ቦሎኛ ገብአ። ዲባ ተቃሪር ለትሰርገለው አሽቃላት ወለዐለ መታክል ለትቀደመ ዲቡ እጅትማዕ፣ ሰፊር ኤርትርያ ዲብ ኢጣልያ ሰይድ ፍስሐጽዮን ጴጥሮስ፣ አስክ እለ እበ ለጅነት ልትሰርገል ለሀላ ወጠንያይ ከደማት ለልትሐመድ ምንማቱ፣ ዝያድ እግል ልትዐመር ጅህድ ክምሰል ለአትሐዝዩ ሸርሐት። ደንጎበ፣ ክልኤ ሰነት ለትሸቀ ለጅነት በመቅርሐይት ተሐሬት። እት ሙዲርየት ድባርዋ እግል ዝያድ 550 ወካይል ሸዐብ፣ መስኡሊን እዳራት ደዋይሕ፣ ልጃን ደገጊት ወሸቃለ ሕኩመት ዲብ ዳፍዖት ጀራይም ወመሻክሉ ለረከዘ መሓደራት ተሀየባ። ዲብ እት ዮም 22 የናይር ለተሀየበ መሓደራት፣ ሙጅተማዕ ብዓመት ሸባባት ህዬ እብ ፍንቲት ዲብ ቃኑን ለቦም ተአምር እግል ልዕቤ፣ ርሖም ምን ጀራይም ወዐገብ እንደ ሐረረው፣ ዲብ ዳፍዖቱ ዶሮም እግል ልቀድሞ ለአመማቱ። ዲብ መርከዝ ፖሊስ ለሙዲርየት መስኡል ዳፍዖት ጀራይም አሰይድ ብጹእ አምላክ ዐንደ ብርሃን ዲበ ለቀደመዩ ሸርሕ፣ ኪደት ቃኑን ወሀመለ ለሰበቡ ጀራይም ክቡድ ሰበት ቱ፣ እብ ፈዛዐት ጋብሆቱ መስኡልየት ኩሉ ምዋጥን ክምሰልቱ ሸርሐ። ዲብ ሐልፈ ሰነት 75 ጀሪመት 359 ዐገብ ክምሰል ትሰጀለ እንደ ሐበረ ብጹእ አምላክ፣ ቀደም ምስል ለዐለት ሰነት ዲብ ልትረኤ እብ 41 ምእታይት ክምሰል ነቅሰ፣ እብ ብቆት መካይን ዝያድ ኦሮት ሚልዮን ነቅፈ ደማር ክምሰል ጀሬት አብርሀ። ዲብ ደንጎበ ሄኒ፣ ዲብ ፍትሐት ሙጅርሚን፣ ሕፍዘት ሰዋልፍ ሙጅተማዕ ብዓመት፣ ሜርሐት ዲያናት፣ እዳሪን ወልጃን ደገጊት ሄኒ አግደ ዶሮም እግል ልቀድሞ ትፋና። እት ሙዴርየት ሰገነይቲ ምን ሰለስ አስክ ስስ ወርሕ ተእሂል ምህነት ለነሰአው 125 ሸባባት ደሐረው። ለእብ ፍዕል ለተለ ተእሂል ለሸባባት ምህነት እንደ ከስበው አብካት ሽቁል እግል ልርከቦ ወሩሖም እግል ልቅደሮ ለሀደፉ ለአመማ እት ገብእ፣ ጀላል ጭገር፣ አላት ሙሲቀት ወብዕድ ለከምክም ቱ። መመቅረሐ ሽቁል እዳረት ሙዴርየት ሰገነይት አሰይድ ዮሐንስ ገብረመስቀል ዲብ አስመዐያ ህግየ፣ ብንየት ሻብ፣ ብንየት ወጠን ሰበት ቱ፣ እዳረት ሙዴርየት ሰገነይቲ ምነ አውለውያት ለተሀይቦ አሽቃላት ክምሰልቱ እንደ ሸርሐ፣ ሸባባት ለሙዴርየት ፍቱሕ እግሎም ለሀላ በክት እብ ዋጅብ እግል ልትነፈዖ ቡ ትፋና። ሐይሳም ወሐይሳት መተቅበለትና ሐቆላ መትዓደይት ዲብ አክባር ካርጅ እግል ንትዓዴ ቱ። መጅልስ ቡርኪና ፋሶ፣ ድድ እታ ደውለት ለልትሐረኮ እርሃብይን እግል ጋብሆት ስካን ረይም ድዋራት ለለአሰሰዉ ቅዋት ሚሊሻ፣ ናይ ጽዋር ወሴፋ ተእሂል ጄሽ ስዳይት እግል ለሀብ እብ ሶት ውቅል ቀረረ። ለመጅልስ እግል እሊ ቀራር እሊ ለሓለፈ፣ እተ ደውለት ለልትሐረኮ እርሃብይን እት ዮም 20 የናይር እት እንክር ቅብለት ናይላ ደውለት ለህሌት ዕዳጋ እበ ለወደው ህጁም 36 አንፋር ሐቆ ለትቀተለው ቱ። እበ ለሐስለ ክልኤ ናይ ሐዘን አምዕል ለአዕለነት ሕኩመት ቡርኪና ፋሶ፣ ድዋራቶም ምን እርሃብይን እግል ዳፍዖት ለትነዘመ ሚሊሻ እግል ልግበእ ኢትንት ለህላ ሰዳይት ጽዋር ወሴፋ፣ ጄሽ ናይለ ዐድ እተ ወድዩ ለህላ ከደማት ናይ አምን ዶር ውቁል ክምሰል ቡ ውዛረት ድፋዕ ቡርኪና ፋሶ ሸርሐት። እብ አሳስ ለሙነዘመት መጅልስ ቅራን ሐቆለ ርኢስ ቡርኪና ፋሶ ለዐለ ብሌስ ካምፓዎሬ ምን ሰልጠቱ እግል ልትከረ ለገብአ መቃወመት ሸዐብ ለተአሰስያ ዝያድ 4000 አንፋር ለበነ መጅሙዓት ሚሊሻ እት ክለ ደውለት ህለየ። ምናተ ሰዳይት ጽዋር እተ ደውለት ለሀላ ፈናታይ ጅንስ ለሰበበዩ ነዓር ሙጅተማዕ እግል ኢልትደቀብ ወለደውለት ዲብ ለኢልትሐዜ ደግሽ እግል ኢትእተ ሙነዘመት መጅልስ ቅራን ፈርሀተ ዲብ ሸርሕ ጸንሐት ተ። ርኢስ ቡርኪና ፋሶ ሮች ማርክ ካቦሬ እተ ለሀበዩ ሸርሕ ሰሕፊ፣ እግላ እብ እንክር ቅብለት ናይለ ዐድ ገብእ ለሀላ ትሉሉይ ህጁማት እግል ጋብሆት መዓወነት ወመዳፈዐት ውቅል ቅዋት አምን ክምሰል ለአትሐዘ እንደ ሸርሐ፣ እት ፍንጌ እሎም ስዳይት ጄሽ ለገብእ እግሎም ሚሊሻ ወቅዋት ድፋዕ ናይለ ዐድ ለጸንሐት ዕላቀት እብለ ሐዲስ ቃኑን እግል ቲጊስ ክምሰልቱ አትአመረ። ረኢስ ዒራቅ በርሀም ሳልሕ ወረኢስ አሜሪካ ዶናልድ ትራምፕ መጦርላ ምን ዮም 21 አስክ 24 የናይር እት መዲነት ዳቮስ ስዌስራ ገብእ ለሀላ እድንያይ ወዕላ እቅትሳድ እንደ አመሕበረው፣ ዲብ ኢራን ፍሩር ለሀላ ቅዋት ካርጅ ለረከዘ ህድግ ወደው። እበ እት ዮም 22 የናይር ለገብአ ህድግ ክልኢቶም ለሜርሒት፣ እብ ሕርየት ሸዐብ ዒራቅ ወውሕደት ዐዱ እግል ልትደቀብ ቀዱሙ ለህለው ጠለባት ክምሰል ሀድገው እቱ ሕኩመት ዒራቅ አትአመረት። ህቶም እት ቀድየት እንደ ረከዘው ክምሰል ሀድገው ልትሸራሕ ዲብ ሀላ፣ ሕኩመት ዒራቅ እተ ዐድ ፍሩራም ለህለው ቅዋት ካርጅ እግል ልንቀሶ፣ እት እንቡተት ናይ እላ ወርሕ ለቀደመቱ ጠለብ አሜሪካ ክምሰል ነክረቱ እት ልትሀደግ እቱ ለሀላ ወቅት ቱ ለህድግ ለገብአ። አሜሪካ እት መዲነት ባግዳድ እተ ለወዴቱ ህጁማት ጣይራት ዐይን ወድ ኢራን ላቱ ጀነራል ቃስም ሱለይማን ሐቆ ለትቀተለ፣ መጅልስ ዒራቅ እት ዮም 5 የናይር እተ ለገብአት ጀልሰት፣ ዲብ ዐዳ ዕስኩር ለሀላ ቅዋት ካርጅ እግል ልፍገር ክምሰል ቀረረት ልትአመር። ረኢስ ውዘራእ ዒራቅ ዐብዱል ማህዲ ሄኒ፣ እብ አሳስ ቀራር መጅልስ አሜሪካ፣ ዲብ ዒራቅ እስክንቱ ለህሌት ጄሽ እግል ተአፍግር እግል ትዳሌ ትላካ ምናተ፣ ለሊካ እንደ ነክረት እት ዒራቅ ለሀላ ጄሽ ሕልፍ ቅብለት አትላንቲክ ኔቶ እግል ልዕቤ ጠለብ ቀደመት። እብሊ ሄኒ ክልኢተን ለድወል እብ ትብአስ እግል ኢልእተየ ዲብ ልትፈረህ ጻንሕ ቱ። ሸዐብ ዒራቅ መትአታታይ ካርጅ እት ወጠኑ እብ ዓመት፣ ናይ አሜሪካ ሄኒ እብ ፍንቱይ እግል ለአክትም ሕኩመተ ዶራ እግል ተአግደ እብ አሴራር ሰላም ዲብ ጠልብ ጻንሕ ቱ። ከሐይሳም ወሐይሳት መተቅብለትና እግል ለሰዓት ለአዳለ አክባር እትለ ተአም ሀላ።